ຂ່າວວັນນີ້ກັບມາດີສຸລິນ ວັນສຸກທີ 8 ພຶດສະພາຄົມ ພຸດທະສັກກະລາດ 2569 ເວລາ 9 ນາລິກາ. ນາງ ວິລະວັນ ແສນຈັນ ສະຖິຕິຈັງຫວັດສຸລິນ ມອບໝາຍໃຫ້ນາຍ ພົງສັກ ອຳພະລັດ ຜູ້ອຳນວຍການກຸ່ມປະຕິບັດການສະຖິຕິ ແລະ ດິຈິທັນ ຮ່ວມການອົບຮົມເຊີງປະຕິບັດການການເສີມສ້າງທັກສະການເປັນຜູ້ນຳຢ່າງເປັນເລີດ ດ້ວຍຄວາມຍືດຫຍຸ່ນທາງຄວາມຄິດ, ສົມດຸນທາງອາລົມ ແລະ ເສີມສ້າງຄວາມປອດໄພທາງຈິດໃຈໃນການທຳງານ Psychological Safety ນະ ສຳນັກງານສະຖິຕິຈັງຫວັດສຸລິນ ຊັ້ນ 3 ສາລາກາງຈັງຫວັດສຸລິນ. ຈາກນັ້ນເວລາ 10 ນາລິກາ ມອບໝາຍໃຫ້ນາຍ ຈີລະສັກ ອຸລາສາຍ ຜູ້ອຳນວຍການກຸ່ມວິຊາການສະຖິຕິ ແລະ ວາງແຜນ ຮ່ວມພິທີຮັບມອບແບບລາຍຜ້າພະລາຊະທານ ລາຍຂໍສົມເດັດເຈົ້າຟ້າ ເພື່ອສົ່ງມອບລາຍຜ້າພະລາຊະທານໃຫ້ກັບຜູ້ຜະລິດ, ຊ່າງທໍຜ້າ ແລະ ຊ່າງຫັດຖະກຳພາຍໃນຈັງຫວັດ ໄດ້ນຳລາຍຜ້າພະລາຊະທານໄປເປັນຕົ້ນແບບ ແລະ ພັດທະນາຕໍ່ຍອດພູມປັນຍາ ແລະ ງານຫັດຖະສິນພື້ນຖິ່ນ ນະ ຫ້ອງປະຊຸມຈັງຫວັດສຸລິນ ສູນລາຊະການຈັງຫວັດສຸລິນ ໂດຍມີນາຍ ຈຳເລີນ ແຫວນເພັດ ຜູ້ວ່າລາຊະການຈັງຫວັດສຸລິນ ເປັນປະທານໃນພິທີຄັ້ງນີ້.